हेलो एवरीवन, तो मैं भाई एक बात बोलूँगा, मेरे अंदर का टैलेंट बोलता हूँ। तो भाई, मैं उड़िया भी बोल लेता हूँ, हिंदी भी बोल लेता हूँ और इंग्लिश भी बोल लेता हूँ। तो पहले सुनिए उड़िया। ଆପଣମାନେ ଖୁସି ତ? ଇଟା ଥିଲା ଓଡ଼ିଆ। ଏବେ ଦେଖ ମୋର୍ ହିନ୍ଦୀ। मेरे प्यारे भाई और बहनों, कैसे हैं आप सब लोग? ତ ଇଟା ଥିଲା ମୋର୍ ହିନ୍ଦୀ। ତ ଲାଷ୍ଟରେ ଅଛେ ମୋର୍ English. Hello everyone, today is a very big day in the dash. ତ ଭାଇ, ମୋର୍ ଦ୍ୱାରା ଯେତେ ଇଂଲିଶ ହେଲା, ଯେତେ ହିନ୍ଦୀ ହେଲା, ଯେତେ ଓଡ଼ିଆ ହେଲା, ଓଡ଼ିଆ ତ ଗଦରେ ଗଦା, ଯେତେ ହେଲା ହେତେ କହିଲି। ତ ମୁଇଁ ଯେନ୍ କଥା କହିଲି, ସେ କଥା ମନେକେ ଭଲସେ ଶୁନ, ମୁଇଁ କାଣା କହିଛେଁ, ଜାନଲ ତ, ମଜା କାଜେ କହିଛେଁ ଆର୍ ଏଣ୍ଟରଟେନମେଣ୍ଟ କହିଛେଁ। Life is very happy without କାଁଟା ହୋ? କାଁଟା? ତମେ କହ, ତମକେ କମେଣ୍ଟ ଛାଡ଼ି ଦେଇଛେଁ। Life is very happy without dash dash dash. ତ କମେଣ୍ଟ କରବ, କମେଣ୍ଟରେ ମୁଇଁ ପଛେ କହେବି, ରିପ୍ଲାଏ ଦେବି ଯେ ତମକେ କାଣା ଖୁସି ମିଲୁଛେ ଆରେ କାଣା ଖୁସି ନି ମିଲବାର୍। Bye bye, see you guys.